ທຸກຄົນເມື່ອປະສົບພົບແຫ່ງທຸກແລ້ວ ຖ້າບໍ່ອາໄສທຳ ບໍ່ອາໄສຟັງທຳ ບໍ່ມີທາງທີ່ຊິອອກຈາກທຸກໄດ້ ຍ່ອມວຽນວ່າຍຕາຍເກີດຢູ່ໃນວັດຕະ. ວັດຕະແປວ່າໝູນ ແປວ່າວົນ ແປວ່າວຽນ ແປວ່າເຂົ້າສູ່ຮອບເດີມ. ຄຳວ່າວັດຕະ ສົງສານ ເປັນໄປຕາມຄວາມຄິດທີ່ໝູນ ທີ່ວຽນ ທີ່ໝູນຮອບຕົວເອງ ຫຼື ຮອບຢູ່ເຊັ່ນນັ້ນ. ຄຳວ່າວັດຕະສົງສານ ບູ້ ຈັ່ງຊີ້ ມັນຊິຫາວິທີອອກໄດ້ຈັ່ງໃດ? ມັນບໍ່ຟັງ ມັນບໍ່ຍອມຮັບ ແມ່ນບໍ່ລະ? ນັ້ນແຫຼະ ຈະມົວເມົາແຕ່ຫາຢູ່ຫາກິນ ຫາເງິນຫາທອງ ຫາລາບຍົດສັນລະເສີນ ຫາຄຳມັກຍ້ອງຫຼາຍເນາະ. ຈະມົວແຕ່ຫາສິ່ງເຫຼົ່ານັ້ນຫຼາຍ. ສິ່ງທີ່ສຳຄັນທີ່ສຸດໃນຊີວິດຂອງຄົນທີ່ເກີດຂຶ້ນມາແລ້ວ ອາຫານເດ້ ແມ່ນບໍ່ຊັ້ນ? ອາຫານ ອັນໃດມັນພໍຢູ່ພໍກິນແລ້ວ ມັນກໍກິນແຄ່ອີ່ມນັ້ນແຫຼະ ບໍ່ຕ້ອງໄປກິນເລີດເລີອີ່ຫຍັງຕາມເຂົານິຍົມກັນດອກ ແມ່ນບໍ່ຊັ້ນ? ຢາກໃຫ້ເຂົາຮູ້ຈັກວ່າເຈົ້າຂອງອິມເມຈສູງບໍເນາະ? ຢາກໃຫ້ວ່າເຈົ້າຂອງອີ່ຫຍັງແດ່ລະ ຢາກຍົກຕົວເອງ ວ່າເຈົ້າຂອງເປັນຄົນລວຍ ຫຼືເຈົ້າຂອງເປັນຄົນທີ່ອີ່ຫຍັງສູງໆນັ້ນແຫຼະ ຄິດເອົານັ້ນແຫຼະ. ຈັ່ງຊັ້ນແຫຼະ ເລີຍວ່າ ທຸກຄົນຖ້າຍັງບໍ່ທັນໄດ້ຕັດອັນນັ້ນອັນນີ້ໄດ້ ກໍພະຍາຍາມກະຊາກ ກະຊາກອອກມັນມາ ທວນກະແສແດ່ ທວນກະແສມັນກໍ ກະແສຫຍັງລະ? ກະແສໂລກມີຫຍັງເອົາ? ປາດຖະໜາສຸກ ແມ່ນບໍ່? ປາດຖະໜາຄຳຍົກຍ້ອງສັນລະເສີນ ປາດຖະໜາຄວາມສົມຫວັງໃນລາບ ປາດຖະໜາຄວາມສົມຫວັງໃນຍົດ ແມ່ນບໍ່ຊັ້ນ? ເທົ່ານີ້ນີ້ ມັນຊິໄຫຼໄປຕາມນ້ຳແບບນີ້ ເປັນຈັ່ງຊັ້ນ. ສ່ວນນັກປະຕິບັດທຳເມື່ອເຫັນຄວາມຈິງກໍຕ້ອງທວນກະແສ ເພາະວ່າແນ່ນອນຢູ່ແລ້ວ ເລື່ອງໂລກາທິປະໄຕ ອັດຕາທິປະໄຕ ມັນຊິດຶງ ມັນຊິຫຼັ່ງໄຫຼລົງໄປສູ່ທີ່ຕ່ຳ. ຖ້າຜູ້ມີທຳມາທິປະໄຕ ເອົາທຳເປັນໃຫຍ່ ມັນຊິທວນຂຶ້ນໄປ ສວນກະແສຄຳເວົ້າຂອງຄົນ. ຄົນມັນກໍຊິເວົ້າ ຖ້າຜູ້ໃດປະຕິບັດທຳແດ່ ມັນກໍຊິວ່າເປັນບ້າມັ້ງ ເປັນອະລະຫັນມັ້ງເນາະ ອັນນັ້ນອັນນີ້ສາລະພັດ ມັນກໍຊິແຍ່ໄປເບິດນັ້ນແຫຼະ. ບໍ່ມີດອກພະອະລະຫັນ ບໍ່ມີດອກບາບ ບໍ່ມີດອກບຸນ ເຂົາກໍເວົ້າຕົວະເດັກນ້ອຍໄປ ພໍຄົນບໍ່ຂ້າກັນ ວ່າເດ້ເນາະ. ຊັ້ນເດ ເຂົາຊິເວົ້າແບບນີ້ ເຂົາຊິໄຫຼໄປຕາມກະແສແຫ່ງໂລກ ບໍ່ລະ? ອັດຕາຕົວຕົນເກີດຂຶ້ນ ນັ້ນແຫຼະ ຂອງຄົນຜູ້ນັ້ນມັນຊິສະແດງລັ່ງເອົາໄວ້ ເຮົາຈະວ່າເຮົາທວນຂຶ້ນໄປໂລດ. ເອົາເວົ້າເລື່ອງໂລກໆຈັ່ງຊີ້ ເອົາ ເຈົ້າຊິຈົບປະລິນຍາຕີ ໂທ ເອກ ເຈົ້າຊິເປັນດັອກເຕີໝາວໍ້ ເຈົ້າຊິເປັນຫຍັງກໍຊ່າງ ເຈົ້າບໍ່ໄດ້ເຮັດໃຫ້ຜູ້ໃດມີຊີວິດທີ່ດີຂຶ້ນໄດ້ດອກ. ກໍດີກໍດີ ຊີວິດກໍຂອງເຈົ້າຂອງເອງ ແຄ່ຈົບມາແລ້ວກໍເປັນອາຊີບລ້ຽງສະເພາະລຳພັງຕົວເອງ ແມ່ນບໍ່ລະ? ລ້ຽງຄອບຄົວຕົວເອງນະ ກະຈາຍຄວາມຄິດ ກະຈາຍຄວາມເກີດ ກະຈາຍຄວາມຫ່ວງ ແມ່ນບໍ່ລະ? ກະຈາຍຫ່ວງຜົວ ຫ່ວງເມຍ ຫ່ວງລູກ ຫ່ວງຫຼານ ຫ່ວງເງິນ ຫ່ວງທອງ ຫ່ວງຊື່ສຽງ ຫ່ວງຍາດພີ່ນ້ອງ ໄຫຼກະຈາຍອອກໄປອີກ. ມີແຕ່ໝ່ອງຊິເກີດໄດ້ກະຈາຍຈາກພາກຢູ່ນັ້ນນະ ຈັກບໍ່? ຈັ່ງຊັ້ນຕົວະ ເໝືອນດາວກະຈາຍເຕັມຟ້າ ຈັກບໍ່ລະ? ເຮັດຈັ່ງໃດຊິດັບດວງດາວໄດ້ໂດຍບໍ່ມີຫຍັງເນາະ? ນັ້ນແຫຼະ ກະຈາຍຄວາມຄິດອອກໄປ ຫ່ວງຜູ້ນັ້ນຫ່ວງຜູ້ນີ້ ມີອຳນາດ ມີຍົດ ມີຫຍັງກະດຶງພີ່ນ້ອງກູ ນັ້ນແຫຼະ ໂຕກູເກີດຂຶ້ນໃນບ້ານນັ້ນ ດຶງຫຼານ ດຶງລູກ ລຸງປ້າອາອາວ ຍາດທັງຝ່າຍມານດາ ຍາດຝ່າຍບິດາມັ້ງ ດຶງໝູ່ພວກມັ້ງ ຫຼາຍຢ່າງນັ້ນ ກະຈາຍຄວາມເກີດເບິດ ເປັນຈັ່ງຊັ້ນ.